መርሐባ ብኩም ሓይሳም ወሓይሳት መተቅብለትና፣ ሰላመቼ ዲብ ቀድም። እግል ዮም 25 ማርስ ሰነት 2024 ለዳለ አክባር ቀበት ዐድ ወካርጅ ቀድምኩም። ሰልፍ አርእስ አክባር። ዲብ ሙዲርየት ቅሮረ እብ ውሓይዝ ለልትዐመር ሐርስ ዲብ ሓለት ሰኔት ክምሰል ሀላ ተሐበረ። ዲብ አለቡ ለሀላ ብሩድ መክዘን ዲብ ሕፍዘት እተይ ፍገሪት ዐባይ ወደ ሀላ። ሻምፕዮን ነዋዲ ኤርትርያ ሰነት 2024 ማለ 24 ማርስ ተማ። ሕኩመት ጃፓን ሀለዮት ዐሳክር አሜሪካ ዲብ ደውለተ እብ ጅንስ ወብዝሐ ተአደቅብ። ማላዊ ደውለተ ዲባ ደውለት ጃርባ ለሀለ ሰፍረ ሻፍገት ሓለት በጽሐ አወጀት። ዲብ ፓፓዋ ኒው ጊኒ እበ ለጀረ 6.9 ሬክተር ለቅያሱ አርዐዳይ ምድር ዲብ አዳም ወሙምተለካት መደረት። ዲብ ተፋሲል ለአክባር እግል ንትዓዴ፣ ዲብ እዳረት ደዋዬሕ እማህሚመ ሙዲርየት ቅሮረ እበ ለሀላ ውሓይዝ ለልትዐመር ሐርስ መልዔት ወአድዋራት ብዕድ ዲብ ሓለት ሰኔት ክምሰል ሀለ ሐረስቶት ሐበረው። ዲብለ ሙዲርየት እብ ዓመት ሐድ 32,000 ሄክታር ለልትሐረስ አራዲ ምንመ ሀላ፣ ለዝያድ ለልትአመር ላኪን ሐርስ መልዔት፣ ግምግም፣ ጋገት፣ ወደግ አስተን፣ መሳባር፣ ሐብል ቀጢን ወቅራር ቀየሕ እበ እት ገብእ፣ ዮም ዓመት እብ ውሓይዝ ወዝላም ለተዐመረ ላኪን ሐድ 1000 ሄክታር ዲብ መልዔት፣ ሐድ 200 ሄክታር ህዬኒ ዲብ ድዋራት ሐብል ቀጢን ለልትረከብ ክምሰልቱ ወዲብ ሓለት ሰኔት ክምሰል ሀለ መስኡል ሐርስ ዲብለ ሙዲርየት አሰይድ አድም ሳልሕ ሐበረ። ምን ነቅፈ፣ ዐንበርበብ ወተበሕ እበ ለልትደረ ውሓይዝ መሓዛት ለሰቴ፣ ምን ምግብ እዳረት ደዋዬሕ እማህሚመ እንክር ምፍጋር ጸሓይ ሐድ 20 ኪሎ ሜትር እንዴ ሬማ ለሀላ ሐርስ መልዔት፣ ዲብ አውረሐት ሰብተምበር ወኦክቶበር ናይ ሰነት 2023 እበ ለትደረ ውሓይዝ ድሙር ምንመ ዐለ፣ ሐረስቶት እብ ፈርዕ ሐርስ ወእዳረት እበ ለገብአት እግሎም አትናያት ካልእ መረት ሰበት ዘርአው፣ እትሊ ወቅት እሊ ሓለት ሰኔት ክምሰል ሀላ ለሐብሬ ትወድሕ። ሙዲር ለሙዲርየት አሰይድ እድሪስ ዐሊ እብ ጀህቱ፣ ፈድል ለዐለት ከረም ቅዝር ናይ በሐር ክምሰልሁመ ምን ውቁላም አካናት እበ ለትደረ ውሓይዝ ዮም ዓመት ርዙቅ እተይ እግል ልትረከብ ክምሰል ቀድር፣ ሓለት ቃትራመ ሰኔት ሰበት ህሌት፣ እንሱስ ዲብ ሓለት ሰኔት ክምሰል ሀለ ሐበረ። ሙዲርየት ቅሮራ ምን እክል እንዳ ሐልፈት ግጡን ወብዕድ ወራታት ሐርስ እግል ልግበእ ዲባ ለቀድር ፋይሕ አራዲ ትመለክ። ዲብ ሙዲርየት ሀይኮተ እዳረት ደዋዬሕ አለቡ ለሀላ ብሩድ መክዘን ከደማት ሰበት አስተብዳ፣ ዲብ ሕፍዘት እተይ ሐርስ ወምን ሸሪከት ፓናቶም ወአፊምቦል ለትሸቀ ሳልሰ ፍገሪት ዐባይ ወደ ሀላ። መመቅረሐ ሽቁል ናይላ መአሰሰት ኢንጂነር ሳልሕ ሓምድ እግል ኤሪና እተ ለሀበየ ሐብሬ፣ ለሰለስ ናይ መብረዲ ደረጀት ለጸብጠ ጥዉር መክዘን ዱሉይ ወለኢዳለ ሐምለ ወፍሬታት ክምሰልሁመ፣ እንታጅ ሐሊብ፣ ስጋ ወዓሳ ለልትሐፈዝ ዲቡ ናይ መብረዲ ቅረፍ ክምሰልቡ ሐበረ። መስኡል ውሕደት ጣቀት ከህረበት ናይብ ትለንተ ደሞዝ ክብረአብ እብ ጀህቱ፣ ለመአሰሰት ከደማተ ቀደም ተአስተብዴ ብሩድ መክዘን ለለአትሐዝዩ ፈርያት ሐርስ ዲብ ድዋራት ብዕድ ልትነደእ ክምሰል ዐለ እንዴ ሐበረ፣ ለብሩድ መክዘን ለሀለ ዲቡ ድዋራት ዲብለ መሻርዕ ሐርስ ወሸሪከት ለልትረከብ ዲቡ ድዋራት ሰበት ቱ፣ ጀዋእዝ መንፈዐት ክምሰልቡ ወደሐ። መመቅረሐ ሽቁል ለሸሪከት ፓናቶም አለቡ አፊምቦል ሌተና ኮሎኔል ተኪኤ ወልዶ ሄኒ፣ መስኡል ምስል መትአንባት ከደማት ብሩድ መክዘን ዲብ ሸሪካት ፓናቶም ወአፊምቦል ለአዳላ ሳልሰ አስክ ልትወዘዕ ለናስብ መክዘን ራክብ ሰበት ህለ፣ እብ ሰበብ ሐፋነት ጀረ ለዐለ ከራብ ፈርያት ናይ ሳልሰት ክምሰል ሸነከ ወደሐ። ምን 10 ማርስ ዲብ መዳይን አስመረ ወከረን ገብእ ለአስመነ ሻምፕዮን ነዋዲ ኤርትርያ ሰነት 2024፣ ማለ 24 ማርስ፣ እት ፍንገ ነዋዲ ቀይሕ በሐር ወደንደን እበ ለገብአ ናይ አክር ትልህያ እብ ዕፌ ዓዳት ለትነየረት ዐደት ተማ። እሊ ዲብ ስታድ አስመረ ለገብአ ናይ አክር ትልህያ፣ ናዲ ደንደን ናይ ውዛረት ድፋዕ ዲብ ናዲ በሐር ቀያሕ 2 እብ 1 እንዴ ተዓወተ፣ ዕዉት ናዲ ኩረት እገር ኤርትርያ ናይ ሰነት 2024 እንዴ ገብአ ተዓወተ። ረኢስ ወጠንያይ ፌዴሬሽን ኩረት እገር ኤርትርያ ሰይድ ጳውሎስ ወልደሃይማኖት እተ ለአስመዐያ ከሊመት፣ ሀደፍ ናይ እሊ ምን ኩሉ አቃሊም ውዛረት ድፋዕ ለትፋገረው 10 ናዲ ዲብ ክልኤ ተንዚም፣ ዲብ ክልኤ መጅሙዐት እንዴ ትከፈለው ወድው ለአስመነው ብድራ፣ እብ አሳሱ ነዋዲ መቅደረቶም እግል ልፈትሽ ወተጃርቦም እግል መትባዳል ክምሰልቱ እንዴ ሐበረ፣ ኩሉ ጀሃት ዲብ አተረዶት ኩረት እገር ዐድነ እብ መስኡልየት እግል ልክደም አትፋቀዳ። ዲብ ደንጎበ ዕዉት ሻምፕዮን ናዲ ኤርትርያ ናይ ሰነት 2024 ላቱ ናዲ ደንደን፣ ካስ ዐቢ፣ መዳልየት ደሀብ ወ100,000 ነቅፈ፣ ካልኣይ ለፈግረ ናዲ ቀይሕ በሐር ካስ ምግባይ፣ መዳልየት ወርቅ ወ75,000 ነቅፈ ነስኦ ዲብ ህለው፣ ፈዳብ ሐርስ መርማ ወፈዳብ መተልህያይ፣ ፈዳብ ጎል ለአታ ክምሰልሁመ አደብ ሰኒ ለአርአ ናዲ ጀዋእዝ ተሀየበ። ሻምፕዮን ነዋዲ ኤረትርያ ሰነት 2024፣ መዳላይ እግል ሰነት 2025 እግል ልግበእ ስታት ፋግር እግሉ ለሀላ ትልህያ ወጠንያይ ሊግ ገብእ ዲብ ሀላ፣ እብ ዓመት 24 ትልህያ ክምሰል ተሐደራ ምን ወጠንያይ ፌዴሬሽን ኩረት እግር ኤረትርያ ለትረከበት ሐብሬ ትወዴሕ። ዲብ ሙዲርየት እምነ ሐይሊ እትለ ወርሕ ማርስ ዲብ 17 እዳራት ደዋይሕ ፊራሮ ፍድኢት ሕማም ፍሮማይ ወከልብ ሽርዑን ገብአት። ሐኪም ንዋይ አሰይድ የዕብዮ ዑቅባስላሰ እተ ለሀበያ ሐብረ፣ ለፍድኢት ሰልፍ ዲብለ ሕማማት ፍሮማይ ለትረአ ዲበን ደገጊት ክምሰል ተሀየበት እንዴ ሐበረ፣ ሰብ እንሱስ ኢጠቢዐታይ አሻይር ዲብ እንስሶም ረአው ምን ገብእ፣ እብ ሸፋግ እግል ለሐብሮ አትፋቀዳ። መስኡል መክተብ ሐርስ ዲብለ ሙዲርየት አሰይድ መንግስተአብ ጠዓመ እብ ጀሀቱ፣ ዲብለ ድዋራት ለህለው አንፋር ቅዋት ድፋዕ ለወዱ ሽቁል እንዴ ሐመዳ፣ እንሱሶም ለኢፈድአው ሐረስቶት እግል ልፈድኦ እት መደት ቅሩብ ለትገብእ ፊራሮ ፍድኢት አዕጣል ወአባግዕ ህዬኒ መዓወነቶም እግል ልወቅሎ ትፋና። ስካን እዳረት ደዋይሕ ዐድ መርሆ ሙዲርየት ማይ ምነ ጭብ ቅረፍ አድረሶት እግል አርሀዮት እብ ማሎም ወነሐሮም መባደረት ነስአው፣ ክልኤ ፈስል ሐዲስ ልትበነ ክምሰል ሀላ ለሐበረ ሙዲር መድረሰት መአንብታይት ዐድ መርሆ መምህር መርሃዊ ተክለ ወይኒ፣ እብ ደረጀት መጅሙዓት እግል ሙደርሲን ለትገብእ ሰዳይት ሐመዳ። ቀደም እላ መቅደረቶም እበ ለትሰምሐ ዘሪበት ክምሰል ሸቀው ለሐበረው አንፋር ለጅነት መድረሰት እተ ለመጽእመ ወሓይዝ ብዕድ እግል አታማም አትፋዝዖት ክምሰል ወዱ ሸርሐው። መድረሰት መአንብታይት ዐዲ መርሆ፣ ደገጊት ዐዲ መርሆ፣ ኩሊታ፣ ዐዲ ሀገራይ፣ ዐድ በሓይላይ፣ ዐድ ገርጊስ ወደብረ ማርያም ለትከድም እት ገብእ፣ ዮም ዓመት 374 አዋልድ አንሳት ለልትረከበ ዲቦም 865 ደረሳይ ከደማት ተሀይብ ክምሰል ህሌት ልትአመር። እብ ጀህት ብዕደት ስካን ዐዲ መርሆ ማይ ወትርበት እግል ሕፍዘትመ ዲብ ሽቅየት አክረት ወአሽረዓት ክምሰልሁመ አስነዮት ጽርግያታት ረድምየት ለረከዘ አሽቃል ወዱ ክምሰል ህለው ወኪል ኤሪና ሐበረ። ዲብ ሙዲርየት ሰገነይቲ ምን ክልኤ አስክ ስስ ወርሕ እብ ተዋብ ንህብ ወጸሪብ ዕጨይ ለደርሰው 34 ሸባባት ደሐረው። ለደረሰ 15 ተዋብ ንህብ ሰዕ ህዬኒ ጸሪብ ዕጨይ እቡ ድሩሶም ታብዐው። ዲብለ መናሰበት እብ ዕሉም እጅትማዕየት ተእሂል ለነስአው 120 ሸባባት ዲብ ልትደሐሮ፣ ዲብ ወጠንያይ እምትሓን ሳምናይ ፈስል ንቃጥ ሰኒ ለአምጸው 14 ደረሰ ህዬኒ ጃኢዘት ዒንደ ማሶ ተሀየበት። መስኡል ማሕበርተን ሸባብ ወደረሰ ኤርትርያ ዲብለ ሙዲርየት ሻብ ምሕረትአብ ዐንደ ማርያም እተ አስመዐ ከሊመት፣ ናይ ብሕታ ሰብ መአሰሳት ጸሪብ ዕጨይ ለወደው ወቀይ እንዴ ሐመዳ፣ ኩሉ መዋጥን ዲብ ቀድየት ሸባባት ዶሩ እግል ለአግደ ተሐሰበ። ፖሊስ ሙዲርየት ሰንዓፈ ሸባባት ደረሰ መጥመጦር ንዙም አካዳምያይ ድሩሶም ዲብ ቃኑን ለቦም ፈሀም እግል ወቀሎት ለሰደ መሓደራት ሀባ። ዲብለ እግል ደረሰ ካልኣይት ደረጀት መድረሰት ሶይራ ለተሀየበ መሓደራት፣ ቃይድ መርከዝ ፖሊስ ናይለ ሙዲርየት ናይብ ትለንተ ክፍለ ተስፋ ዮናስ፣ አህምየት ቃኑን ወዶር ሸባባት ዲብ ዳፍዖት ጀራይም ተውዴሕ ሀባ። ሐሸሞት ሕድ ኢናይከ ሕዝየት ወራትዕ ፍዕል ምን ለልትአመር እቦም ሰዋልፍ ናይ ሸዐብ ኤርትርያ ክምሰልቶም ለሐበረ ናይብ ተለንተ ክፍለ፣ እለ ሰዋልፍ እሊ አው ለዓዳት እሊ ዲብ አጅያል እግል ዐደዮት መስኡልየት ናይ ኩሉ መዋጥን ምንማቱ፣ እብ ፍንቱይ ዋልዴን መስኡልየት ውቅል ክምሰል ቦም አፍሀመ። ሙዲር መድረሰት ሰይራ መምህር ሀብታይ ገብረ መስቀል እብ ጀህቱ፣ እብ ወክድ ወክዱ ለልትነዘም መሓደራት ዲብ ብንየት ሕር ምን ጀሪመት ለገብአ ባቅዕ መዋጥን ዶር ውቁል ሰበት ቡ፣ አተላላይ እግል ለሀለ እግሉ ትፋና። ሙሻርከት እብ ጀህቶም፣ እሊ ለመስል መሓደራት ቃኑን ገበይ ለለአጸብጥ ሰበት ቱ፣ ምን ረውዳት ወመድረሰት እብትዳእየት እግል ለአንብት ሐቆ ለአትፋኑ፣ ብቆት ትራፊክ እግል ትንቀስ ለሰዴ አራእ ቀደመው። ሓይሳም መተቅብለትና ዲብ አክባር ካርጅ እግል ንትዓዴ። ጃፓን ሀለዮት አሜሪካ ዲብ ዐዳ ክምሰል ተአደቅብ ሐበረት። ሀለዮት ዐስከርየት አሜሪካ ዲብ ደውለታ እብ ጅንስ ወብዝሐ እግል ተአደቅቡ እብ ክልኢቱ ጀሃት ልትከደም ክምሰል ሀላ ሕኩመት ጃፓን ሐበረት። ክም ክፋል ናይለ በርናምጅ ለእት ሰነት 1960 ለፈረመያሁ እትፋቅየት ዐስከርየት እግል ልጀድዳሁ ክምሰልቱ በዐል ንሳል ሕኩመት ጃፓን ሐበራ። ክልኢተን ለደውለት እብ ሰበት ስቱት ለሀላ በርናምጅ እግል ልህደጋ፣ እተ ለመጽእ ወርሕ አፕሪል ናይ ውቁላም ሰብ ሰልጠት እጅትማዕ እግል ኢሊድያ ክምሰልቱመ ሐበረያ። ሀደፍ ናይለ ስታት ዕላቀት ዐስከርየት ክልኢተን ለደውለት እግል አተረዶት ክምሰልቱ ልትሐበር ምንመ ሀላ፣ እብ አሳሱ መትቀዳም ጅምሁርየት ቻይና ወቅብለት ኮርያ እግል ክርዓት ክምሰልቱ መሐልሊን ሸርሖ። አሜሪካ ዲብ ጃፓን ዝያድ 5000 ዐሳክር እት ፍርሪት ክምሰል ህሌት፣ እሊ ህዬኒ ዲብ መዐደይ ሕዱድ ምን ለአትፈረረቱ ዐደድ ጄሽ ለዐበ ክምሰልቱ ተቃሪር ለአፍህሞ። ዲብ ግብለት ኮርያመ ሐድ 30000 ዐሳክር እት ፍርሪት ለህሌት አሜሪካ፣ ለፊራሮ ምን ሸዐብ ናይላ ደውለት መዓረደት ዲብ ሳድፍ ጻንሕ ቱ። አሜሪካ ዲብ መዐደይ ሕዱድ እተ ለትወድዩ ፊራሮ ዐስከርየት ለዐበ ማል ለተአፈግር ደውለት ክምሰልተ ተቃሪር ለአፍህሞ። ሕኩመት ማላዊ ዲብ ደውለተ ጃርብ ለሀላ ሰፍራ ሻፍገት ሓለት ብጽዓ አወጀት። ለአዋጅ ምን 28 አቃሊም ማላዊ ዲብ ለ23 ክምሰል እት ፍዕል ልውዕል ለሐበረ ርኢስ ላዛሮስ ቻክዌራ፣ እብ ለብቆት ለደመረው ጀሃት ዝያድ 200 ሚልዮን ዶላር ሰዳይት ክምሰል ለአትሐዘ አፍሀመ። እት ሰነት 2023 ምስል ሓለት ጀው እበ ለአተዩ ሕዲነ ዝላም፣ እተይ ሐርስ ዲብ ታሪክ ለደውለት ለዳህረ ክምሰል ዐለ ለሐበረ ርኢስ ላዛሮስ፣ ዮም ዓመትመ እለ ለትሸብሕ ሓለት ትትረአ ክምሰል ህሌት ሸርሐ። ደወል ግዋሬ ዛምቢያ፣ እተ ለሐልፈ ወርሕ ፌብርዋሪ እለ እበ ለትሸብሕ ሓለት ሻፍገት ሓለት ብጽዓ እዉጃት ክምሰል ዐለት ለልትዘከር ቱ። እቅሊም ግብለታይ አፍሪቃ ዲብ መሻክል መትሐምራግ ሓለት ጀው ዝያድ ለአድዋር ብዕዳት አፍሪቅያ ደማር ዐቢ አው መደረት ዐባይ ጃርየት እተን ክምሰል ህሌት ተቃሪር ለሐብሮ። ዲብ ጀዚረት ፓፓዋ ኒው ጊኒ እበ ለጀራ 6.9 ሬክተር ለቅያሱ አርዓዳይ ምድር ናይ አዳም ወሙምተለካት ከሳር ጀራ። እብለ ዲብ ረዪም ክፋል ምውዳቅ ጸሓይ ፓፓዋ ኒው ጊኒ ለጀሬት ብቆት አስክ እለ ዐደዶም ለኢተአመረ ብዝሓም አንፋር ክምሰል ሞተው ወሳይል እዕላም ሕቡራት ህለያ። እምበል እሊ፣ እብ ሰበብ ለአርዓዳይ ምድር ዲብ ብንየት ተሕትየት ደማር ክምሰል ጀራ፣ እብሊ ሰበብ እሊ ህዬ አላፍ ክምሰል ትሸዕተሩ እሙር ሀላ። ለአርዓዳይ ምድር እብ ብቆት ተርቅ ለጀረ ደማር እንደ ኢልትዳወ ሰበት ጀራ፣ ለለአተልዩ ደማር ቀሊል ክምሰል ኢገብእ ናይ ቅሩብ መተቅብለት ለሐብሮ ህለው። ፓፓው ኒው ጊኒ ብቆት አርዓዳይ ምድር እብ ብዝሐ ዲበ ለጀረ ዲቡ ጂኦግራፍያዊ ድዋራት ክምሰል ትትረከብ ለለሐብሮ ተቃሪር፣ እብ ሰበብ ለብቆት አርወሕ ብዙሕ አንፋር ክምሰል በዳ ለልትአመር ቱ። ከግድም ሐይሳም ወሐይሳት መተቅብለትና እግል ለሰዓት ለልዳላ አክባር ቀበት ዐድ ወካርጅ ዲብላ ትማም ህሌና። መታብዓትኩም ዲብ ሐምድ አርእስ አክባር እንደ ቀረእኩ እግል እሳረሕ ምንኩም። ዲበ ምዴርየት ቅሮራ እብ ወሓይዝ ለልትዐመር ሐርስ ዲብ ሓለት ሰኔት ክምሰል ሀላ ተሐበረ። ዲብ እዳረት ደዋይሕ ዐለቡ ለሀላ ብሩድ መክዘን ዲብ ሕፍዘት እተይ ፍገሪት ወደ ሀላ። ሻምፕዮን ነዋዲ ኤርትርያ ማሌ 24 ማርስ ተማም። ሕኩመት ጃፓን ሀለዮት ዐሳክር አሜሪካ ዲብ ደውለታ እብ ጅንስ ወብዝሒ ተአደቅብ። ማላዊ ዲብ ደውለታ እባ ለጀራ ሰፍራ ሻፍገት ሓለት ብጽዓ አወጀት። ዲብ ፓፓዋ ኒው ጊኒ 6.9 ሬክተር ለቅያሱ አርዓዳይ ምድር ዲብ አዳም ወሙምተለካት ሳድፍ። አክባር ዲብለ ተማ፣ ደሐን መየው።